ຢາງພັນ 251 ກັບພັນ 600 ພັນໃດດີກວ່າກັນເນາະ ແລະ ຄວນປູກພັນໃດ? ກ່ອນອື່ນຕ້ອງບອກກ່ອນວ່າ ຂ້ອຍບໍ່ເຄີຍກຣີດຢາງເນາະ ແລະກະຂ້ອຍມີແຕ່ຕິດຢາງ ແລະກະຂາຍພັນຢາງ ແລະກະຂາຍຕາຂຽວ ຢາງເບ້ຍເນາະ ມີແຕ່ສ່ຳນັ້ນ. ແລະ ໂຕນີ້ຂໍ້ມູນທາງ ບໍ່ແມ່ນຂໍ້ມູນວິຊາການ ແລະກະເປັນຂໍ້ມູນຈາກປະສົບການທີ່ຊາວສວນຢາງທີ່ກຣີດຢາງເອງ ກຣີດຢາງເຈົ້າຂອງເອງ. ລາວກຣີດມາເປັນ 10 ປີແລ້ວເນາະ ນີ້ ບ້ານອັນນີ້ເນາະ ບ້ານລາວ ບ້ານກະຈຸ ເມືອງໄຊບູລີ ແຂວງສະຫວັນນະເຂດ ຫຼື ເປັນໝູ່ບ້ານທີ່ປູກຢາງເປັນອັນດັບໜຶ່ງຂອງແຂວງສະຫວັນ ຫຼືວ່າຂອງປະເທດລາວເລີຍແຫຼະ. ລາວບອກວ່າລາວປູກພັນ 600 ກັບ 251 ເປັນໂຊນເປັນໂຊນໄວ້ຢູ່. ຢາງລາວມີສາມພັນລາວ ແຕ່ມີ 251 ພັນໜຶ່ງ. ເວລາກຣີດນີ້ ລາວເວົ້າວ່າ 600 600 3000 ຕໍ່ໃຫ້ 251 ພັນໜຶ່ງ ສູ້ 251 ບໍ່ໄດ້ ລາວວ່າ. ລາວວ່າເວລາກຣີດບໍ່ຢາກເຂົ້າໂຊນ 600 ເລີຍ. ລາວວ່າຢາງລາວກຣີດມາສາມໜ້າແລ້ວເນາະ ແລ້ວຂ້ອຍຖາມວ່າເປືອກມັນບໍ່ບາງບໍ 251 ເຂົາວ່າເປືອກມັນບາງ. ລາວກໍວ່າບໍ່ໄດ້ຕ່າງຈາກ 600 ເປືອກຄ້າຍໆກັນ. ແລ້ວບັດນີ້ນ້ຳຢາງທີ່ມັນອອກນີ້ກໍຄືຫຼາຍ ແລ້ວກໍນ້ຳໜັກດີ. ຖ້າປຽບທຽບໃສ່ກັບ 600 ນີ້ ຊ່ວງນີ້ຢາງມັນຈະອອກໝາກເນາະ ລາວວ່າ 600 ມັນຈະໄປອອກຊ່ວງໝາກມັນໂລນ ແລ້ວກະຊ່ວງໜ້າໜາວພຸ້ນແຫຼະ ມັນຈັ່ງຊິອອກຫຼາຍ. ແຕ່ 251 ນີ້ຄືໄດ້ຕະຫຼອດເລີຍຊ່ວງນີ້ ເພາະວ່າລາຄາຢາງມັນຂຶ້ນເດ້ຊະ ປະມານເທົ່າໃດແລ້ວດຽວນີ້ ບໍ່ແມ່ນຢາກຮອດ 40 ບາດແລ້ວບໍ ລາຄາຂີ້ຢາງ. ແຕ່ລາວນີ້ 251 ກິນໄດ້ຕະຫຼອດ ລາວກໍກຣີດມາເປັນ 10 ປີແລ້ວ ໜ້າຢາງລາວສາມໜ້າແລ້ວ ລາວວ່າ ກິນໄດ້ເລື້ອຍໆ ນ້ຳຢາງໄຫຼມາຫຼຸດໆ. 600 ຖ້າປຽບທຽບໃສ່ 600 ນີ້ 600 ມັນຈະອອກປະມານສ່ຳໄຂ່ໄກ່ເນາະ ແຕ່ລະມື້ ແຕ່ 251 ນີ້ ອອກແບບໄຫຼບໍ່ຢຸດເລີຍ ລາວວ່າ. ພວກທີ່ກຣີດ 600 ນີ້ ຮອດຢາກພັນຖິ້ມແຫຼະຕອນນີ້ ພວກກຣີດ 600. ແລ້ວຂ້ອຍຖາມວ່າ ເຂົາວ່າ 251 ມັນອາຍຸສັ້ນບໍ່? ມັນອາຍຸສັ້ນກວ່າ 600 ບໍ່? ເພາະວ່ານ້ຳຢາງມັນອອກເລື້ອຍໆ. ໂອ້ຍ ລາວເວົ້າວ່າພວກຂໍ້ມູນວິຊາການນັ້ນນະ ເຂົາຂີ້ຕົວະ ເຂົາບໍ່ເຄີຍກຣີດຢາງ ບໍ່ຄືລາວ ລາວກຣີດມາເປັນ 10 ປີແລ້ວ. ລາວວ່າບໍ່ກິນຕອນນີ້ ຊິຖ້າໄປກິນຕອນໃດ? ແນວໃດກໍປູກມາເປັນ 7-8 ປີແລ້ວ ຊິຖ້າກິນຕອນໃດ? ຕອນນີ້ກໍອາຍຸຫຼາຍແລ້ວ ລາວວ່າປູກມາ. ບັດຕອນນີ້ລາວກໍມີລົດຣີໂວ ມີຫຍັງແຫຼະ ບ້ານເຂົາເຈົ້າ ໂອ້ ຫຼາຍ ເຂົາເຈົ້າມີລົດເບິດຄູ່ເຮືອນແລ້ວ ເຮືອນໃດປູກຢາງເນາະ. ພວກທີ່ກຣີດ 600 ຕອນນີ້ກໍ ໂອ້ ຍອມແພ້ແຫຼະ. ບັດຍາມໄປຂາຍພັດກຣີດ ລາວວ່າໄດ້ເດືອນລະປະມານແສນປາຍ ແປດມີດ ແປດມີດຊິໄດ້ປະມານ 30,000 ປາຍ ເດືອນໜຶ່ງຂາຍສາມເທື່ອ ລາວວ່າ. ພວກທີ່ກຣີດ 600 ກາຍສວນໄປ ໂອ້ຍ ຂາວຂຶ້ນອົກໂລກອົກໂລກ ຮອດບໍ່ຢາກໄປກຣີດຢາງ ພວກກຣີດ 600. ໄປມື້ນັ້ນ ລາວເລົ່າສູ່ຟັງ ແຕ່ເສຍດາຍບໍ່ໄດ້ຖ່າຍຄລິບ ມັນຄາເອົາຢາງລົງ ເສຍດາຍອີ່ຫຼີມື້ນັ້ນ. ຖ້າໄດ້ຄລິບແບບຄລິບໃຫ້ລາວເລົ່າສູ່ຟັງນີ້ຄືຊິຄັກ. ກໍຊິມີປະມານນີ້ເນາະ ຄລິບນີ້ ເອົາປະສົບການ ຫຼືວ່າເອົາທີ່ເຂົາເຈົ້າເວົ້າສູ່ຟັງມາເວົ້າໃຫ້ຟັງເນາະ. ສ່ວນໃຜຊິຢາກປູກພັນຫຍັງກະແລ້ວແຕ່ເນາະ ກໍຊິມີປະມານນີ້.